မဲ့ယိုကခေ့ꩻဗာႏ ကရီခါခွေတွမ်ႏနာꩻ ဝင်ꩻကတိတ်ညါ တစူသက်လိုꩻယို နီခမ်းစၢ် ဖေႏမဲ့ဖေႏနာꩻ ပအိုဝ်ႏဖုံႏတအွိုင်ႏတအာ ခမ်းကူခမ်းနာꩻ ဟဝ်ကုဲင်ခရာႏ သေထွာလိုꩻတဝ်း ခမ်းသားခွေတွမ်ႏနာꩻ။ ကားကအဝ်ႏ မင်္ဂလာႏဒျာႏသွူဩ။ နေင်ႏ 1385 ဗာႏ ဒဲန်ဟါလာ ဆန် 2 နီꩻ၊ ခရစ်နေင်ႏ 2024 ဧပြီလာ 10 နီꩻ မွူးနီꩻဗုဒ္ဓဟူး မွူးဟာခို ငိမ်ခွါရီဝခိန်ႏ အဝ်ႏ နီသွဉ်းသီး ခမ်းသားငဝ်းသေသင် သတင်ꩻဌာန တလီလောင်း အခြပ်အရဲဉ်ႏကို နီသွဉ်းသီး အီႏဒေါ့ꩻနယ်လွေꩻဖေႏယင်း နီသွဉ်းသီးကလꩻလွဉ်ဒါႏ ပအိုဝ်ႏဒေသကို သတင်ꩻတွမ်ႏ ခမ်းကိုခမ်းထန် သတင်ꩻထူꩻဖုံႏနဝ်ꩻသွူ။ နီသွဉ်းသီး ကအီႏဒေါ့ꩻနယ်ဒါႏ သတင်ꩻထူꩻဖုံႏနဝ်ꩻ ဖြဝ်ꩻခမ်းအခဝ်နဝ် တွိုက်ပွယ်ꩻ 77 နီꩻကို ခမ်းသားသီထိုꩻဗာႏ 58 ဖြာꩻသတင်ꩻ၊ ဖြယ်လူလုဲင်ႏ ခမ်းအဒဝ်ဒဝ် ယိုꩻယာႏယဉ်ငဲမု 29 လဲင်ႏဗွေပွယ်ꩻကို ပအိုဝ်ႏနမ်းခြောင်ꩻ ထင်ခွင်ꩻလꩻသတင်ꩻ၊ မန်းခမ်း ဖင်းလဲ့လွဉ်စဲ့ꩻဖေꩻသား အဖြာꩻ 100,000 ရပ်ယို အီႏလက်ခံႏလွေꩻတာႏ အဝ်ႏဖျင်ဆင်ꩻခါႏလဲဉ်းအကျောင်ꩻ ထုဲင်ꩻအစိုႏရဒေါ့ꩻသတင်ꩻတွမ်ႏ သꩻဝင်ႏစာꩻခရာႏ သတင်ꩻအလင်ဖုံႏထွူ အီႏခြုဲင်းနယ်လွေꩻဖေႏပါယင်း နီပအိုဝ်ႏပညာႏရေꩻ ဖေႏကထင်ႏထို ပမဲ အီႏဖန်ဆင်ꩻဖေႏ ရောမ်ဖြုဲင်ꩻနဝ်ꩻသွူ။ ဗိုင်ႏဖေႏနာꩻ ဗိုင်ႏဖေႏမဲ့မီဒီယာ ယမ်ထိုꩻတသင်ႏဗာႏ ပိုခွိုꩻနီနာꩻအတာႏ ဗိုင်ႏဖေႏမဲ့ ဗိုင်ႏဖေႏနာꩻ နီတာႏ ဗိုင်ႏဖေႏနာꩻ ဗိုင်ႏဖေႏမဲ့မီဒီယာ ယမ်ထိုꩻတက်ဗာႏ ပိုဖွာနီနာꩻအတာႏ။ ဖြဝ်ꩻခမ်းနယ်ႏအခဝ်နဝ် တွိုက်ပွယ်ꩻ 77 နီꩻကို ခမ်းသားသီထိုꩻဗာႏ 58 ဖြာꩻသတင်ꩻ။ ဖြဝ်ꩻခမ်းအခဝ်နဝ်ကို တွိုက်ပွယ်ꩻကထွာဒါႏ 77 နီꩻအကို ခမ်းသားဖုံႏ သီထိုꩻဗာႏ အဝ်ႏလွဉ် 58 ဖြာꩻအကျောင်ꩻ သေထွာဗာႏ ပအိုဝ်ႏလိုꩻယွဲအစွိုꩻ PYO ထေꩻပြန်ချက်ကိုနဝ်ꩻသွူ။ ကသီထိုꩻသားအကို လိုꩻမူႏ 3 ဖြာꩻ၊ လိုꩻပေႏ 6 ဖြာꩻ၊ လိုꩻခို 43 ဖြာꩻ၊ ခိုမူႏ ခွဲꩻချာတလꩻတဝ်း 6 ဖြာꩻဖုံႏထွူ ကသီဗာႏနုဲင်းယိုနဝ်ꩻ ကွပ်စဲ့ꩻကောင်စီ ခꩻစူခြိုင်းတန်ဖုံႏတွမ်ႏ ထကျောင်ꩻလွဉ်လင်ဗုံးဖုံႏတွော့ꩻ သီထိုꩻဗာႏနဝ်ꩻသွူ။ နဝ်ꩻလွုမ်ꩻတကာႏတဝ်း ကွပ်တွိုက်ပွယ်ꩻတဲင် လꩻအဆာခမ်းသား အဝ်ႏ 71 ဖြာꩻထွူ နဝ်ꩻအကို လိုꩻပေႏပါ 10 ဖြာꩻ၊ လိုꩻမူႏ 18 ဖြာꩻ၊ ဗာႏခင်းလꩻအဆာဖုံႏအကို လိုꩻမူႏ အဝ်ႏနန်းလောင်း အဝ်ႏပါ 1 ဖြာꩻနဝ်ꩻသွူ။ တွိုက်ပွယ်ꩻကို ကွပ်စဲ့ꩻကောင်စီ အဝ်ႏထကျောင်ꩻလွဉ်လင်ဗုံးဖုံႏ ခꩻတွမ်ႏစူခြိုင်းတန်ဖုံႏတဲင် လမ်းအဗာႏအပေါင်း 535 ဖြုံႏ၊ ဘာသာရေꩻအကုင်အဟွိုင် 25 ဖြုံႏ၊ လိတ်သွမ်ကျောင်ꩻ 12 ဖြုံႏ၊ တထာနီဗာႏ၊ ဆေꩻတဖြုံႏတွမ်ႏ တသီႏယုံႏ တသီႏခမ်း လစ်ꩻဖြုံႏဖုံႏလဲ့ ကုဲင်ပလင်ထိုꩻဗာႏနဝ်ꩻသွူ။ ယိုခါ ယာဒုံဒုံနဝ်ꩻ တွိုက်ပွယ်ꩻအခေအနေ အဝ်ႏယဉ်လဲဉ်းတဲင် ကုတ်ကသင်ꩻချာလမ်းသား အဝ်ႏရိုꩻကီလဲ့ ကဖုဲင်ဗာႏနေက စဲ့ꩻဖေꩻသား အဝ်ႏနေက 69000 လွိုအကျောင်ꩻ သေထွာဗာႏနဝ်ꩻသွူ။ ထဲင်းယင်းသတင်ꩻတပုဒ်နဝ်ꩻ ဖြယ်လူလုဲင်ႏ ခမ်းအဒဝ်ဒဝ် ယိုꩻယာႏယဉ်ငဲမု 29 လဲင်ႏဗွေပွယ်ꩻကို ပအိုဝ်ႏနမ်းခြောင်ꩻ ထင်ခွင်ꩻလꩻသတင်ꩻ။ ထုဲင်ꩻခမ်းကို ကမာꩻလွေꩻဒါႏ 29 လဲင်ႏဗွေ ခမ်းအဒဝ်ဒဝ် ယိုꩻယာႏယဉ်ငဲမုပွယ်ꩻကို ပအိုဝ်ႏအနုပညာတွမ်ႏ ယဉ်ကျေးမှုဖောင်ဒေးရှင်းနဝ်ꩻ နမ်းခြောင်ꩻထင်လွေꩻဖေႏ မန်းခမ်းတာႏနဝ်ꩻသွူ။ ထုဲင်ꩻခမ်းကို ယဉ်ကျေးမှုဖုံႏ အီႏခွုမ်မာꩻငီလွေꩻအီႏတာႏ ကတဲမ်းထွို့လွေꩻဒါႏ MOU သဘောဗွိုန်စူမုဲင်နဝ်ꩻ မန်းခမ်းနမ်းခြောင်ꩻအတာႏ ပအိုဝ်ႏလိုꩻမျိုꩻ အဝ်ႏထင်လွေꩻဖေႏအကျောင်ꩻ သေထွာဗာႏနဝ်ꩻသွူ။ ခမ်းအဒဝ်ဒဝ် ယဉ်ငဲမုပွယ်ꩻယို တဲ့ဧပြီလာ 5 နီꩻ ဗာႏ 10 နီꩻ မာꩻလွေꩻထုဲင်ꩻခမ်း အခဝ်ကွဉ်ႏထင်ဒေသ နခွန်ရာဇသီမာခမ်းနယ်ႏ၊ သူရိန်ခမ်းနယ်ႏ၊ သီသာကစ်ခမ်းနယ်ႏ၊ စန္ဒဘူရီခမ်းနယ်ႏတွမ်ႏ ဘန်ကောက်ဝေင်ꩻကိုနဝ်ꩻသွူ။ အီႏတဲမ်းလွေꩻဗာႏစူမုဲင်တာႏ ကျိုꩻစာꩻလွေꩻဗာႏမွေးစွဉ်ႏ ယိုနဝ်ꩻ ထွာဒျာႏ ပါဝင်ꩻဖေႏ မန်းခမ်းနမ်းခြောင်ꩻအနေႏဒျာႏတဲ့ ပအိုဝ်ႏအနုပညာတွမ်ႏ ယဉ်ကျေးမှုနမ်းခြောင်ꩻအနေႏ ကပါဝင်ꩻလွေꩻဖေႏဒါႏ ခွန်တောမတ်နဝ်ꩻ ဒေါ့ꩻနုဲင်းနဝ်ꩻသွူ။ ပွယ်ꩻတန်ကိုနဝ်ꩻ မန်းခမ်းလွုမ်ꩻတကာႏတဝ်း ဟန်ဂေရီ၊ ဘူလ်ဂေးရီးယား၊ ဂျပန်၊ အိန္ဒိယ၊ ဖိလစ်ပိုင်၊ လာအို၊ ကမ္ဘောဒီးယား၊ သီရိလင်္ကာခမ်းဖုံႏတဲ့ အဝ်ႏပါရဝ်းငီလွေꩻနေနေအကျောင်ꩻ သေထွာဗာႏနဝ်ꩻသွူ။ ပွယ်ꩻယိုနဝ်ꩻ ဒေါ့ꩻရီအုံကိုမ်လူလုဲင်ႏဝင်ꩻ ယဉ်ကျေးမှုအခွင်ꩻအရေꩻနဝ်ꩻမꩻ လꩻလွေꩻပါ တဖူရဲဉ်ႏတသာဖုံႏ ပွယ်ꩻကို ကမော့ꩻခွဲဒါႏ ခမ်းလင်မိတ်ဆွေဖုံႏယို ဆွန်စူလွေꩻထွူ ပတ်သက်တွမ်ႏပညာႏရေꩻဖုံႏ ဒေသကို တဖူလွေꩻသားအတာႏ ထာꩻမာꩻဖုံႏ ခမ်းလင်သား ဆို့ꩻရဲင်ရေꩻအနယ်ꩻတသာဖုံႏတဲ့ ဖန်းဖြယ်လꩻလွေꩻပါဗာႏ ယဟန်နဝ်ꩻ တွက်ရန်တလꩻတဝ်း ယဉ်ကျေးမှုခရာႏဖုံႏတဲ့ အဝ်ႏပါအာတန်တဲ့ ခွန်တောမတ်နဝ်ꩻ ဒေါ့ꩻယင်းနုဲင်းနဝ်ꩻသွူ။ ပွယ်ꩻကိုနဝ်ꩻ ပအိုဝ်ႏအနုပညာႏတွမ်ႏ ယဉ်ကျေးမှုဖောင်ဒေးရှင်းအစွိုꩻ ခွန်တောမတ် နင်ꩻလာပယုံး နင်ꩻရွဉ်ကောဝ် နင်ꩻထဲထဲသန်သီးနဝ်ꩻ ထင်ႏလွေꩻဖေႏ နမ်းခြောင်ꩻအနီꩻအကျောင်ꩻ သေထွာဗာႏနဝ်ꩻသွူ။ ယဉ်ကျေးမှုပွယ်ꩻနဝ်ꩻ မာꩻလွေꩻလဲဉ်း 29 လဲင်ႏဗွေထွူ ပအိုဝ်ႏလိုꩻမျိုꩻ ကပါငီဗာႏနဝ်ꩻ အဝ်ႏလဲဉ်း 4 နေင်ႏအကျောင်ꩻ သေထွာဗာႏနဝ်ꩻသွူ။ ဖေႏကထွို့ဗူႏနွောင်ꩻ KNDF ဗျူဟာခုံႏတဲင် အဝ်ႏဖေႏလွေꩻစလဲဉ်း လိုꩻယွဲစဲ့သွဉ်တန်ဖုံႏသတင်ꩻ တွိုက်ခါအဝွန်အီစဲ့မန်းတာႏ KNDF အနေႏ ဖေႏကထွို့ဗူႏနွောင်ꩻ KNDF ဗျူဟာခုံႏတဲင် အဝ်ႏဖေႏလွေꩻစလဲဉ်း လိုꩻယွဲသွဉ်တန်အကျောင်ꩻ KNDF လဝ်းဟွိုန်ရေꩻဌာန တာဝန်အဝ်ႏသားတဖြာꩻနဝ်ꩻ ဒေါ့ꩻလွေꩻ ဧပြီလာ 9 နီꩻကိုနဝ်ꩻသွူ။ အီထွို့ဗူႏလွေꩻ ဗျူဟာတဗာႏတဲ့အဝ်ႏ နဝ်ꩻနဝ်ꩻ ထွာဒျာႏ ဗျူဟာခုံႏတဗာႏဒျာႏ။ KNDF နဝ်ꩻ ယိုခါခဲခဲတဲ့ ဖေႏကထွို့ဗူႏနွောင်ꩻအီအတာႏ အဝ်ႏဖေႏလွေꩻစလဲဉ်း လိုꩻယွဲဖုံႏ စဲ့သွဉ်တန်တဲ့ KNDF လဝ်းဟွိုန်ရေꩻ တာဝန်အဝ်ႏသားတဖြာꩻနဝ်ꩻ ဒေါ့ꩻဖေႏ ခမ်းသားငဝ်းနုဲင်းနဝ်ꩻသွူ။ စဲ့သွဉ်တန်ကိုနဝ်ꩻ စောက်တနျာႏခမ်းဖဲ့ꩻ လိုꩻယွဲဖုံႏတကာႏတဝ်း ခမ်းနယ်ႏတွိုင်ꩻအလင်ကို လိုꩻယွဲဖုံႏတဲ့ အဝ်ႏပါငီလွေꩻနေနေအကျောင်ꩻ သေထွာဗာႏနဝ်ꩻသွူ။ ဝွေꩻသီးယို ပေါႏထင်ႏစဲ့သွဉ်တန်ထွူမꩻ တွမ်ႏ KNDF ဗျူဟာခုံႏအနေႏတဲင် အီတွိုက်ခါလွေꩻချာစဲ့မန်း တမိဉ်ႏအုံတဝ်းစဲ့မန်းစူချလ တမိဉ်ႏနွို့တဝ်းစဲ့မန်းထျꩻသား လိုꩻယွဲဖုံႏ အဝ်ႏပါသော့ငီသွဉ်တန်ကိုနေနေတဲ့ ဝွေꩻနဝ်ꩻ ဒေါ့ꩻယင်းနုဲင်းနဝ်ꩻသွူ။ တွမ်ႏလိုꩻယွဲရင်ꩻအာတဲ့ တွိုက်ခါချာလွေꩻစဲ့မန်းထွူ စဲ့အာဏာဆင်စနစ် မိဉ်ႏဝဲထွူမꩻ တဲ့ထောင်လွေꩻယင်း စနစ်တသာအကျောင်ꩻ မိဉ်ႏဖေႏသေငါ လိုꩻယွဲဖုံႏတဲ့ ရိုꩻနုဲင်းနဝ်ꩻသွူ။ ထဲင်းယင်းသတင်ꩻတပုဒ်နဝ်ꩻ စဲ့မန်းဗွောင်လွေꩻစလဲဉ်း ခမ်းသားစဲ့သွဉ်တန် အမုဲင်တာသတင်ꩻ။ ထေင်းထံႏ ခမ်းသားစဲ့တာႏ စဲ့သွဉ်တန်အမုဲင်တာယို မန်းခမ်းတခမ်းလိုမ်းကို ကအဝ်ႏဒါႏ စဲ့သွဉ်တန်ကျောင်ꩻယို တဲ့ ဧပြီလာ 8 နီꩻခိန်ႏ စဲ့မန်းဗွောင်လွေꩻစလဲဉ်းအကျောင်ꩻ စဲ့မန်းပဲင်ႏသတင်ꩻဌာန မြဝတီ မြန်မာ့ရုပ်သံနဝ်ꩻ ကြေညာလွေꩻနုဲင်းနဝ်ꩻသွူ။ သွဉ်တန်ကိုနဝ်ꩻ နမ်းသꩻဆန္ဒအလ ဖေႏလွေꩻစရင်ꩻတဲ့ နွို့လွဉ်ချာဒျာႏအကျောင်ꩻ စဲ့မန်းဖဲ့ꩻနဝ်ꩻ ရိုꩻခါꩻနုဲင်းနဝ်ꩻလဲ့ အထန်ႏနဝ်ꩻ အုပ်ချုပ်ရေꩻသားဖေႏအမိန့် ဗိုလ်နေမဲဖုံႏတဲ့ ထင်ႏဗာႏ သွူတကာႏတဝ်း ကေပ်ꩻကောက်လွေꩻပါကဒွိုန်းရွဉ်ဖုံႏနဝ်ꩻသွူ။ ယိုခါ ကအဝ်ႏထင်ႏလွေꩻဒါႏ စဲ့သွဉ်တန်သားအရှေ့အာယို စဲ့မန်းဖဲ့ꩻနဝ်ꩻ ထေꩻပြန်ဒေါ့ꩻခါꩻ တအဝ်ႏတဝ်းနဝ်ꩻသွူ။ စဲ့မန်းဒေါ့ꩻခွင်ꩻအဝ်ႏသား ဗိုလ်ချုပ်ဇော်မင်းထွန်းနဝ်ꩻ ဒဲဉ်ဟားမိဉ်ႏထွူမꩻ အီဟဲလွေꩻနွို့စဲ့ ရိုꩻခါꩻနုဲင်းနဝ်ꩻကီလဲ့ မတ်လာထဝခိန်ႏကာႏ တွိုင်ꩻဒေသတန်တွမ်ႏ ခမ်းနယ်ႏအဒဝ်ႏဒဝ်ႏကို ကအဝ်ႏဒါႏလိုꩻယွဲဖုံႏယို ဝွေꩻသီးအဝ်ႏဟဲစုလွေꩻလဲဉ်းထဲင်းနဝ်ꩻသွူ။ နွို့ခမ်းသားစဲ့ယို စဲ့မန်းဖဲ့ꩻနဝ်ꩻ အွဉ်ထွော့လွေꩻဖေႏ 2 နေင်ႏထွူ ဒါႏပညာသားဖုံႏနဝ်ꩻတဲ့ 3 နေင်ႏ နိုင်ငံတော်အရေးပေါ်ကာလကိုနဝ်ꩻ ထေင်းထံႏလွေꩻဗာႏ 5 နေင်ႏအကျောင်ꩻ သေထွာဗာႏနဝ်ꩻသွူ။ ပတ်သက်တွမ်ႏ နွို့စဲ့ဥပဒေတဲင် ခမ်းလင်သားဖုံႏနဝ်ꩻ ဝေဖန် ယီးထောက်နယ်လွေꩻဖေႏထွူတကာႏတဝ်း ခမ်းကို အွော့ဝွန်ရေꩻသားဖုံႏ ခုမ်စူခြိုင်း ခမ်းရင်ꩻသားဖုံႏတဲ့ အဝ်ႏကန့်ကွက်လွေꩻဒျာႏတဲင် စဲ့မန်းနဝ်ꩻ အဝ်ႏဖော်လွေꩻမမတ်ဒျာႏ အနမ်းအခြုံနဝ်ꩻသွူ။ တွိုင်ꩻတွမ်ႏခမ်းနယ်ႏ ခမ်းလမ်းစပ်စဲ့ထောင်ကို နိုင်ငံရေꩻအတချာသား ထောင်သားဖုံႏ သီထိုဗာႏအာလမ်သတင်ꩻ။ တဲ့ ဇန်နဝါရီ ဗာႏတွိုႏမတ်လာကို တွိုင်ꩻတွမ်ႏခမ်းနယ်ႏ ခမ်းလမ်းစပ်စဲ့ထောင်ကို နိုင်ငံရေꩻအတချာထောင်သား သီထိုဗာႏမုꩻအာလမ်အကျောင်ꩻ စွဲးကမ်းကိုဖေႏ နိုင်ငံရေꩻအတချာသားအစွိုꩻ AAPP ထေꩻပြန်ခါꩻနုဲင်းနဝ်ꩻသွူ။ နေင်ႏ 2024 ဇန်နဝါရီလာ ဗာႏမတ်လာအကိုနဝ်ꩻ နိုင်ငံရေꩻအတချာသား ကသီထိုယို လိုꩻမူႏ 2 ဖြာꩻ လိုꩻခို 8 ဖြာꩻဖုံႏထွူ ကသီဗာႏနဝ်ꩻ ကွပ်လတဝ်း လိုမ်းလာ 910 ခွင်ꩻတဲ့ သီထိုဗာႏအကျောင်ꩻ ထေꩻပြန်ချက်ကို အဝ်ႏပါနုဲင်းနဝ်ꩻသွူ။ ပွိုင်းဝွို့တွမ်ႏ တတရာတဝ်း သိမ်ꩻထူႏအာဏာတဲင် ကခံႏဗာႏအဆွမ်ꩻသားအဝ်ႏ 26490 ဖြာꩻထွူ 20317 ဖြာꩻနဝ်ꩻ ယိုခါ အဝ်ႏခံႏဗာႏနေက ထိန်ႏသိမ်းခါꩻထွူ 8908 ဖြာꩻနဝ်ꩻ ခံႏဗာႏလဲဉ်းချာလွေꩻထောင်တန်ဖုံႏနဝ်ꩻသွူ။ 2024 ဗာႏနေင်ႏ ပထမသွံလာအကို ကွပ်စဲ့ကောင်စီသီး ကပလွိုက်ခါꩻဒါႏ ဟန်ကိုဗုံးဖုံႏတဲင် ယမ်းဗာႏဗုံးတဲ့ ကသီထိုသားတဲ့ အဝ်ႏလဲဉ်း 7 ဖြာꩻအကျောင်ꩻ ထေꩻပြန်ချက်ကို အဝ်ႏဖော်နယ်ခါꩻနုဲင်းနဝ်ꩻသွူ။ ဧပြီလာ 3 နီꩻကိုနဝ်ꩻတဲ့ မကွေးတွိုင်ꩻ ထီလင်းဝေင်ꩻနယ်ႏ ရေမျက်နီဒုံကို စဲ့ကောင်စီလဲ့ ဗုံးလွေꩻတဲင် မေႏခိုလွေꩻလမ်းအရှုံးပေါင်း 250 ထွူ ကထွူလဲဉ်း မတ်လာ 17 နီꩻနဝ်ꩻတဲ့ စကဲင်းတွိုင်ꩻ ကလေးဝေင်ꩻနယ်ႏ သာယာဝတီဒုံနဝ်ꩻလဲ့ စဲ့ကောင်စီ အဝ်ႏနွို့လဲ့ဗုံးလွေꩻ အလဲင်လဲင် အခိခိတဲင် ဒုံတရှုံးလွုမ်ꩻဗော့ဗော့ မေႏခိုထိုဗာႏအကျောင်ꩻ AAPP ထေꩻပြန်ချက်အလꩻ သေထွာဗာႏနဝ်ꩻသွူ။ ထဲင်းယင်းသတင်ꩻတပုဒ်နဝ်ꩻ လာအိုကို ဆွမ်ꩻလꩻလွေꩻ မြန်မာခမ်း ထာꩻမာꩻသားအဖြာꩻ 100 ရပ်သတင်ꩻ။ မြန်မာ လာအိုခမ်းကူကို လာအိုခမ်းဖဲ့ꩻ ဧပြီလာ 8 နီꩻခိန်ႏနဝ်ꩻ တရာꩻဝင်ႏ အုံအဝ်ႏခွင်ꩻကတ်တအဝ်ႏတဝ်း လိုꩻမြန်မာခမ်းသားအဖြာꩻ 100 ရပ်ယို လာအိုဖဲ့ꩻအာဏာပိုင်ႏသား နွို့ဆွမ်ꩻလꩻလွေꩻအကျောင်ꩻ သေထွာဗာႏနဝ်ꩻသွူ။ လာအိုခမ်း ရှင်ပါဖန်ဝေင်ꩻနယ်ႏ၊ ရှင်မန်ဖန်ဝေင်ꩻနယ်ႏ၊ ဖော့သောင်ဝေင်ꩻနယ်ႏ ရှေ့တသာကိုတွမ်ႏ ကာစီနိုဝေင်ꩻကို စစွဉ် ခင်ႏလမ်းကိုဖုံႏယို လာအိုဖဲ့ꩻအာဏာပိုင်ႏသား နွို့ဆွမ်ꩻလွေꩻအကျောင်ꩻ ဖော်မဉ်ဗွုန်တဝ်း တွိုႏလာအိုခမ်း မြန်မာခမ်းသားတဖြာꩻနဝ်ꩻ ဒေါ့ꩻနယ် RFA သတင်ꩻကိုနဝ်ꩻသွူ။ စမတ်ကတ်တအဝ်ႏတဝ်းသားနဝ်ꩻ ဝွေꩻသီးဆွမ်ꩻလို့စွဉ် အဆွမ်ꩻလွေꩻ သင်္ကြန်တွင်ꩻအတာႏရိုꩻနဝ်ꩻက နီတဲ့ ငမ်းဝင်ꩻဆွမ်ꩻတွော့ꩻ အဝ်ႏအုံနိုꩻလွေꩻဗာႏဒျာႏ မဲခေါင်ထီခြောင်ထျꩻ မိဉ်ႏဆွမ်ꩻထွူ အီႏပသာချာ တာချီလိတ်ဖဲ့ꩻနီနဝ်ꩻတဲ့ အဝ်ႏဟွိုန် ဆွင်ꩻလွေꩻထွူရွဉ်တမ်အနေတွော့ꩻ လွဉ်ဟဲချာလꩻနီနဝ်ꩻတဲ့ အဝ်ႏဟွိုန်တဲ့ ရိုꩻနယ်နဝ်ꩻသွူ။ လာအိုကို မိဉ်ႏမာꩻအုံအဝ်ႏခွင်ꩻကတ်နဝ်ꩻ ရွဉ်မန်းအနေဖေႏဗာႏ 2 သိန်းခွဲ လွိုထွူ ထာꩻမာꩻအသင်တပြေႏတဝ်း ထာꩻမာꩻသားဖုံႏ ကဲဉ်းအာအာနဝ်ꩻ မာꩻတဝ်း အုံအဝ်ႏခွင်ꩻကတ်တွော့ꩻ အုံလွေꩻတရာꩻတဝင်ႏတဝ်းသားတဲ့ အဝ်ႏအာလွေꩻအကျောင်ꩻ သေထွာဗာႏနဝ်ꩻသွူ။ တွမ်ႏမြန်မာခမ်း အဝ်ႏခါခမ်း မဲခေါင်ထီခြောင်ထွူ လာအိုခမ်းကူဖဲ့ꩻနဝ်ꩻ ဆောက်လုပ်ရေးထာꩻမာꩻ၊ ကာစီနို၊ ဆို့ꩻရဲင်ရေꩻထာꩻမာꩻတွမ်ႏ သဲင်ꩻကိုဖုံႏနဝ်ꩻ မာꩻထာꩻမာꩻမြန်မာခမ်းသား အဝ်ႏလွေꩻစွဉ် 5 သိန်းရပ်အကျောင်ꩻ တွိုႏလွေꩻလာအိုခမ်း မြန်မာခမ်းသားဖုံႏနဝ်ꩻ ရိုꩻနယ်နဝ်ꩻသွူ။ လိုꩻမန်းခမ်း ဖန်းလဲလွဉ်စဲ့ꩻ ဖေႏသားအဖြာꩻ 1 သိန်းရပ်ယို အီႏလက်ခံႏလွေꩻအတာႏ အဝ်ႏဖျင်ဆင်ꩻခါꩻလဲဉ်းအကျောင်ꩻ ထုဲင်ꩻအစိုႏရဒေါ့ꩻသတင်ꩻ။ ထုဲင်ꩻမြန်မာခမ်းကူဝေင်ꩻကထွာဒါႏ မြဝတီဝေင်ꩻထျꩻကို တွိုက်ပွယ်ꩻအဝ်ႏထွာသင်လွေꩻနဝ်ꩻမꩻ ထုဲင်ꩻအစိုႏရနဝ်ꩻ လိုꩻအဝ်ႏမန်းခမ်းဖဲ့ꩻ ကဖန်းလွဉ်သားအဖြာꩻ 1 သိန်းရပ်ယို အီႏလက်ခံႏလွေꩻဖေႏတာႏ အဝ်ႏဖျင်ဆင်ꩻခါꩻလဲဉ်းအကျောင်ꩻ ထုဲင်ꩻခမ်းရေꩻဝွန်ႏတန်နဝ်ꩻ ဒေါ့ꩻလွေꩻနယ်နဝ်ꩻသွူ။ ကဖန်းလဲလွဉ်သားဖုံႏယိုတဲ့ အီႏအွဉ်ႏအုံလက်ခံႏလွေꩻဖေႏဒျာႏ ထုဲင်ꩻခမ်းဖဲ့ꩻ ကဖန်းလဲလွဉ်သားဖုံႏယိုတဲ့ အီႏအွဉ်ႏအုံလက်ခံႏလွေꩻဖေႏဒျာႏ ထုဲင်ꩻခမ်းဖဲ့ꩻ ကလုမ်းဗဉ်ႏရာႏခင်ႏလမ်းကိုထွူ ခင်ႏလမ်းနဝ်ꩻကိုဖုံႏနဝ်ꩻ လိုꩻအဖြာꩻပွင်ꩻ 1 သိန်းရပ် အုံသော့ꩻနွောင်ꩻလွေꩻဒျာႏအကျောင်ꩻ ရိုꩻနယ်နဝ်ꩻသွူ။ ထုဲင်ꩻဝွန်ႏတန်ချုတ်နဝ်ꩻတဲ့ စဲ့ꩻမန်းနဝ်ꩻ အာရဲင်ꩻယောမ်လွဉ်လဲဉ်းတဲင် တွိုက်ꩻခꩻမုꩻဖုံႏယို အွဉ်ႏဆွိုးလွေꩻထွူ အုံကွုန်ꩻတွိုင်ꩻပင်ဝွင်ꩻအခိန်ႏတွိုႏလွဉ်လဲဉ်းအကျောင်ꩻ ကမော့ꩻခွဲတွန် ရိုက်တာသတင်ꩻဌာနခိန်ႏ ဒေါ့ꩻလွေꩻနယ်နဝ်ꩻနေနေသွူ။ မြန်မာထုဲင်ꩻခမ်းကူ ကုန်သွယ်ရေꩻဝေင်ꩻကထွာဒါႏ မြဝတီဝေင်ꩻထျꩻ ယိုခါနဝ်ꩻ စောက်ꩻစွိုးခွိုꩻလွတ်ꩻထန်ႏရေꩻတပ်မတော် KNLA PDF အစွိုꩻတွမ်ႏ စဲ့ꩻမန်းတပ်စွိုꩻ တွိုက်ပွယ်ꩻအဝ်ႏထွာသင်လွေꩻကျာꩻ ထုဲင်ꩻခမ်းဖဲ့ꩻအစိုႏရဖုံႏနဝ်ꩻ ဒေါ့ꩻလွဉ်နယ်နဝ်ꩻဖုံႏသွူ။ စောက်ꩻခမ်းနယ်ႏ မြဝတီဝေင်ꩻထျꩻ စဲ့ꩻမန်းတပ်စခန်းကိုဖုံႏယို KNLA PDF တပ်စွိုꩻဖုံႏ သိမ်ꩻထူႏလꩻလွေꩻထွူ ဒေႏသခံႏသားဖုံႏနဝ်ꩻ အဝ်ႏနန်းလွေꩻတွိုက်ပွယ်ꩻထွာသော့ꩻဝေင်ꩻကိုနဝ်ꩻမꩻ တဲ့ ဧပြီလာ 7 နီꩻကာႏ အဝ်ႏဖန်းလဲလွေꩻလဲဉ်းစဲ့ꩻဖေႏဖုံႏအကျောင်ꩻ သေထွာဗာႏနဝ်ꩻသွူ။ ဟန်ႏနီꩻ ဧပြီလာ 10 နီꩻ ဗာႏမွူးယာႏ 11 နာရီႏ ရွဉ်ခန်၊ ခမ်းခန်တွမ်ႏ ဓာတ်ထီခန်ဖုံႏနဝ်ꩻ အမေရိကန် 1 ဒေါ်လာယို စဲ့ꩻကောင်သီအွဉ်ႏထွော့လွေꩻ 2001 စွဲး၊ တွိုႏခမ်းထန်ႏမꩻထာꩻမာꩻအခန်အဝ်ႏလွေꩻ 3004 စွဲးပဲင် 5 ခန်၊ အခန်ပေါက်ကထန်ႏအဝ်ႏလွေꩻ 3008 စွဲးပဲင် 4 ခန်၊ စင်ကာပူ 1 ဒေါ်လာနဝ်ꩻ စဲ့ꩻကောင်သီအွဉ်ႏထွော့လွေꩻ 1005 စွဲး 58.40 ဘီ၊ တွိုႏခမ်းထန်ႏမꩻထာꩻမာꩻအခန်အဝ်ႏလွေꩻ 2005 စွဲးပဲင် 7 ခန်၊ 2005 စွဲးပဲင် 6 ခန်၊ အခန်ပေါက်ကထန်ႏအဝ်ႏလွေꩻ 2008 စွဲး။ ဥရောပ 1 ယူရိုနဝ်ꩻ စဲ့ꩻကောင်သီအွဉ်ႏထွော့လွေꩻ 2000 ကွုမ် 78.70 ဘီ၊ တွိုႏခမ်းထန်ႏမꩻထာꩻမာꩻအခန်အဝ်ႏလွေꩻ 3007 စွဲး 44 ဘီ၊ အခန်ပေါက်ကထန်ႏအဝ်ႏလွေꩻ 4001 စွဲး 88.40 ဘီ။ ထုဲင်ꩻ 1 ဘတ်နဝ်ꩻ စဲ့ꩻကောင်သီအွဉ်ႏထွော့လွေꩻ 57.63 ဘီ၊ တွိုႏခမ်းထန်ႏမꩻထာꩻမာꩻအခန်အဝ်ႏလွေꩻ 98 ဘီ၊ အခန်ပေါက်ကထန်ႏအဝ်ႏလွေꩻ 1 စွဲး 4 ဘီ ဒသမ 71 ဘီ။ မလေးရှား 1 ရင်းဂစ်နဝ်ꩻ စဲ့ꩻကောင်သီအွဉ်ႏထွော့လွေꩻ 4 စွဲး 42.23 ဘီ၊ အခန်ပေါက်ကထန်ႏအဝ်ႏလွေꩻ 8 စွဲး 6 ခန်ပဲင် 5 ဘီနယ်နဝ်ꩻသွူ။ ရွဉ်ခန်ဖုံႏယိုနဝ်ꩻ အခိန်ႏတွိုင်ꩻအလွောက် အခန်အပလောင်အလၢႆ အဝ်ႏနွောင်ꩻဒျာႏနဝ်ꩻသွူ။ ခမ်းခန်နဝ်ꩻ ခမ်းကုန်သွယ်အစွိုꩻအွဉ်ႏထွော့လွေꩻ ခမ်းလွတ် 1 ဘီ 3,997,069 စွဲး၊ အခန်ပေါက်ကထန်ႏအဝ်ႏလွေꩻ 4,695,000၊ 15 ပဲထီ 1 ဘီနဝ်ꩻ ခမ်းကုန်သွယ်အစွိုꩻအွဉ်ႏထွော့လွေꩻ 3,740,093 ဘီ၊ အခန်ပေါက်ကထန်ႏအဝ်ႏလွေꩻ 4,410,500 နယ်နဝ်ꩻသွူ။ ခမ်းခန်ဖုံႏယိုနဝ်ꩻလဲ့ အခိန်ႏတွိုင်ꩻအလွောက် အခန်အပလောင်အလၢႆ အဝ်ႏနွောင်ꩻဒျာႏနဝ်ꩻသွူ။ ဓာတ်ထီခန် တောင်ႏကီꩻကိုနဝ်ꩻ 92 1 လီတာ 2008 စွဲး 85 ဘီ၊ 95 1 လီတာ 2009 စွဲးပဲင် 9 ခန်၊ လွယ်ကော်ကိုအခန်နဝ်ꩻ 92 1 လီတာ 2008 စွဲးပဲင် 85 ဘီ၊ 95 1 လီတာနဝ်ꩻ 2009 စွဲး 9 ခန်ပဲင် 5 ဘီ အခန်အဝ်ႏလွေꩻနယ်နဝ်ꩻသွူ။ နီနာခမ်းသားဖူးဝေးမွိုးဖါစွုမ်ႏဖြာꩻဖြာꩻ မဲ့ယို ဖေႏကလေးနာꩻ ဖေႏကသင်ꩻစွုမ်ႏဖြာꩻဖြာꩻ အွဉ်ႏဝင်ꩻနာꩻထွာ ခမ်းသားငဝ်းမီဒီယာ၊ ခမ်းသားငဝ်းမီဒီယာ။ နုဲင်းလဲင်ႏခါ မဲဉ်တရာꩻခြုဲင်းနယ်ဗာႏ။ ယိုတလဲင်ႏ နီသွဉ်းသီး အီႏဒေါ့ꩻနယ်လွေꩻဖေႏပါယင်း ရွမ်ဖြုဲင်ꩻကဏ္ဍတဲင် နီသွဉ်းသီးကအီႏဒေါ့ꩻနယ်ဒါႏ ရွမ်ဖြုဲင်ꩻမိဉ်ꩻနဝ်ꩻ နီပအိုဝ်ႏပညာႏရေꩻ ဖေႏကထင်ႏထို ပမဲအီႏဖန်ဆင်ꩻဖေႏ အမိဉ်ꩻလꩻနုဲင်းနဝ်ꩻသွူ။ ရွမ်ဖြုဲင်ꩻယိုနဝ်ꩻ နီသွဉ်းသီးဖော့ꩻနယ်လဲဉ်း ခမ်းသားငဝ်း လိတ်သေသင်ꩻအမုဲင် 4 အစဲဉ်ႏ 4 ကိုနဝ်ꩻသွူ။ ကဲငီတွမ်ႏခေတ်ယိုခါတဲ့အဝ်ႏ ကဲငီတဝ်းတဲ့အဝ်ႏတဲင် တလꩻဟော့ꩻထွားဗာႏတဝ်းဒွိုန်းသားတာႏ ရေꩻရွယ်ꩻခြုဲင်းနယ်လွေꩻယင်းတလဲင်ႏနဝ်ꩻသွူ။ တန်လိတ်သားယိုနဝ်ꩻ ထွာဒျာႏ ဆင်ꩻထောက်တရတ်တဖြာꩻတဲင် တန်လိတ်ဖုံႏနဝ်ꩻ တပေါႏဒါႏငါႏတဝ်းနဝ်ꩻသွူ။ အုံဗွေႏဗွန်ကျောင်ꩻ သမ်သွမ်တွိုႏဗာႏဒျာႏကွို အစိုႏရပထမငယ်တမ်လွန်နဝ်ꩻမꩻ ကွပ်ပွိုးစွဉ် အကျောင်ꩻအမျိုꩻမျိုꩻတွော့ꩻ ထောက်ထံႏတခြိုထိုဗာႏတေားဒျာႏနဝ်ꩻသွူ။ ထွိုင်ႏတွိုႏနုဲင်းယိုခါမꩻ ကွဲးယူႏလꩻချာနမ်းတွမ်ႏနမ်း ထွာဒျာႏလိုꩻဝီဝါးနုဲင်းနဝ်ꩻသွူ။ အုံဗွေႏဗွန်ကျောင်ꩻလဲ့ လိတ်တမ်သန်တထွူသွုပ်တဲ့တဝ်း ထောက်သင်ꩻသွူလမ်း နုဲင်းယိုခါနဝ်ꩻလဲ့ လိတ်အတန်ကျောင်ꩻနဝ်ꩻတဲ့ သမ်တဒါႏတဝ်းနဝ်ꩻမꩻ ထွာထိုမွေးဒျာႏ လိုꩻဝီဝါးမွေးမွေးနဝ်ꩻသွူ။ ပွိုးတမဲင်တွိုႏယိုခါမꩻ ကွဲးယူႏလꩻနယ်ကရိုꩻနဝ်ꩻ မိဉ်ႏခြုဲင်းနယ်ငါႏနဝ်ꩻသွူ။ တဲႏစစွဉ် အဝ်ႏဗွေႏဗွန်ကျောင်ꩻ ထောက်သင်ꩻစကာႏ ကထွိုင်ႏမာꩻဒျာႏ နမ်းမုဲင်သေ မတ်ပုံတင်ယိုအလောင်းနဝ်ꩻ ပညာႏရေꩻအရန်းကိစ္စနဝ်ꩻ တဲမ်းမုဲင်သော့ꩻတေား လိုꩻကျောင်ꩻပညာႏရေꩻအရန်းယို သမ်တလꩻတဝ်းတွော့ꩻ သော့ꩻဗာႏတေားဒျာႏ မူလတန်းနုဲင်းနဝ်ꩻသွူ။ နဝ်ꩻကိုခါကာႏ ခံႏဗာႏလဲမ်းမဲငါပေႏတလဲင်ႏတဲင် နမ်းတွမ်ႏနမ်းနဝ်ꩻ ဝင်ꩻသꩻချာမွေးစွဉ်ဒျာႏနဝ်ꩻသွူ။ ထွာဒျာႏနုဲင်းယိုခါနဝ်ꩻလဲ့ ဝင်ꩻကဟဲ့ꩻဒါႏ ထာꩻမာꩻသားခင်ႏလမ်း အထွင်းမုဲင်မုဲင်တယဝ်း လꩻသေခါဗာႏဗွဲယိုဗွဲနဝ်ꩻမꩻ မွေးတဝ်းလဲ့ ဖြေႏဗာႏဖိုဗာႏအတမ်တဆီမꩻ ဆုဲင်ꩻသွုပ်နုဲင်းယိုခါနဝ်ꩻ ထီႏဟွိုန်ဗာႏယင်း အဆေ့ꩻသွုပ်ပညာႏရေꩻဖဲ့ꩻယို သွမ်ထူႏထွူဗာႏ အထဝရန်း သွပ်တန်ကျောင်ꩻမꩻ နုဲင်းနဝ်ꩻစဖုံႏတဲင် မိဉ်ႏနုဲင်းဒျာႏ တဲမ်းလိတ်သားယိုနဝ်ꩻ သဝင်ႏစာ မိဉ်ႏမာꩻခန်း ထာꩻမာꩻအမျိုꩻမုဲင်တယဝ်း ဘဝယိုနဝ်ꩻ အလွိုတယိုတဝ်းဒွုမ် တလꩻနွောင်ꩻတဝ်းဒွုမ်နဝ်ꩻသွူ။ ကွဲးတွော့ꩻ တဲမ်းလိတ်သားယိုနဝ်ꩻ တမိဉ်ႏဖေႏသွုမ်တဝ်းဒွုမ်ဘဝတဲင်တွော့ꩻ ဝါသနာသန်ငါ ထာꩻမာꩻယဟန်ႏဖုံႏ သန်အဝ်ႏတဲင် ပညာႏရေꩻဖဲ့ꩻယို အစိုႏရလိတ်တန်ကျောင်ꩻ ယံဖေႏနေးကသွမ်နွောင်ꩻလꩻနဝ်ꩻ အီးတွိုႏတရန်ကျိုꩻစာꩻလွေꩻဒျာႏနဝ်ꩻသွူ။ နဝ်ꩻမꩻ ကထွားဟော်ဒါႏလိတ်ယိုဖုံႏသား ဗွေႏခွုမ်နင်ꩻသီးဩ ကွပ်ပွိုးစွဉ် အကျောင်ꩻအမျိုꩻမျိုꩻတွော့ꩻ ပညာႏရေꩻကတရတ်ထိုဒါႏ တမွေးတဝ်းလဲ့ ကထွူသွုပ်တဝ်းဒွုမ်ဒါႏ လိုꩻပေႏလိုꩻယွဲးဖုံႏနဝ်ꩻ သဝါသနာ မိဉ်ႏမိဉ်ႏသွမ်သွုပ်ချာယင်းဒါႏ လိတ်အတန်ကျောင်ꩻဖုံႏယိုနဝ်ꩻ နီဗွေႏသီး အီးစွဲးကမ်းကူညီဖေႏကိုနွောင်ꩻ အကျံႏအဉာဏ်နုဲင်းမုဲင်ကရိုꩻနဝ်ꩻ မိဉ်ႏသေငါနဝ်ꩻသွူ။ တဲမ်းလိတ်သားယိုနဝ်ꩻ လွူးဖွာ 1960 ယိုခါ သက်လꩻ 36 နေင်ႏရပ်တဲင် သကိုနဝ်ꩻတဲ့ ခံႏထူႏလွေꩻဒျာႏ ပညာႏကရိုꩻ ဖြားထူႏအံႏတဝ်းနုဲင်းနဝ်ꩻတွော့ꩻ သွမ်ထူႏတဲႏစဗာႏခမ်း လူငယ်တန်းတဲ့ တဗာႏခုဲင်ႏတဝ်းနဝ်ꩻသွူ။ မိဉ်ႏနုဲင်းယိုခါ အယပ်ꩻအခုဲင်ႏကရိုꩻနဝ်ꩻ ပေါႏသွမ်ထူႏဗာႏ မွူးယာခိုခိန်ႏနဝ်ꩻ အဆင်ႏတပေါႏပြေႏငါတဝ်းနဝ်ꩻသွူ။ ပွိုးတမဲင်နယ်နဝ်ꩻ မွူးယာခိုခါနဝ်ꩻ အဝ်ႏလိုႏထွန်ႏကျန် အဝ်ႏလိုႏမာꩻဒျာႏ လွူးနမ်းကိစ္စပေႏတဲင် အဆင်ႏပြေႏဟဝ်ငါ ရိုꩻနုဲင်းနဝ်ꩻတဲ့ အဝ်ႏလꩻဒျာႏနဝ်ꩻသွူ။ တဲမ်းလိတ်သားနဝ်ꩻ ကိုက်ထွားကိုက်ဟော်ငါလိတ်တွော့ꩻ ကထွားဟော်ဗာႏဖိုဒါႏ ဖေ့စ်ဘွတ်အကို ဝင်ꩻခမ်းယို အွဉ်ႏရေꩻငါမွေးပညာႏရေꩻကရိုꩻနဝ်ꩻ သေထွꩻဗာႏနုဲင်းယိုသွူ။ ဂျပန်ခမ်းအခဝ်တထင်ကို ဝွေꩻသီးအစိုႏရယို ကအဝ်ႏထွို့ꩻဖင်းချာငါဒါႏ မေႏရထာယိုနဝ်ꩻ ကွပ်ပွိုးစွဉ်အကျောင်ꩻအမျိုꩻမျိုꩻတွော့ꩻ အီးအွဉ်ႏဆွိုးလွေꩻ ထွို့ꩻဝါးဖေႏချာငါတဝ်းဒွုမ်နဝ်ꩻသွူ။ နဝ်ꩻခါတွင်ꩻကို ပညာႏရေꩻဖဲ့ꩻယို တထွူသွုပ်တဝ်းဒွုမ်ဒျာႏ ပမူႏပေႏတဖြာꩻနဝ်ꩻ ထွုမ်းသေသေတွမ်ႏ မေႏရထာယိုတွော့ꩻ လွေꩻသဲင်ꩻချာငါအီႏဒွုမ်ကားတဲင် ဝွေꩻသီးဂျပန်အစိုႏရဖုံႏ ကထွိုင်ႏသေထွꩻနဝ်ꩻ ငမ်းသငါ ဝွေꩻသီးခမ်းသားပညာႏရေꩻတရတ်ထိုတွော့ꩻ ကကျန်ႏအွဉ်ႏဆွိုးလွေꩻဒါႏ မေႏရထာကိစ္စယိုနဝ်ꩻ အုံပွိုးထွူ ပမူႏပေႏတဖြာꩻကျောင်ꩻ ပညာႏရေꩻကိစ္စထွူသွုပ်ထိုထွူမꩻ ကွဲးအွဉ်ႏဆွိုးလွေꩻခန်းဒျာႏနဝ်ꩻသွူ။ ကထွိုင်ႏဟော်ထွားဗာႏလိတ်တပုဒ်ယိုတွော့ꩻ ဝင်ꩻခမ်းယိုနဝ်ꩻ အွဉ်ႏရေꩻမွေးပညာႏရေꩻ တတွာမုဲင်ကရိုꩻနဝ်ꩻ သေထွꩻလွဉ်ဗာႏစွဉ်ဒျာႏနဝ်ꩻသွူ။ ကွပ်နဝ်ꩻမꩻ ကထွာဒါႏ မြန်မာခမ်းယိုလဲ့ ကရီးခါနဝ်ꩻ ပညာႏရေꩻရာႏယို အွဉ်ႏရေꩻမူးတအံႏတဝ်းရိုꩻကီလဲ့ ထွိုင်ႏတွိုႏခေတ်စနစ်ပြောင်ꩻလဲင်ႏလဲဉ်းနုဲင်းယိုခါနဝ်ꩻ ကွပ်ပွိုးစွဉ်အကျောင်ꩻအမျိုꩻမျိုꩻတွော့ꩻ ပညာႏရေꩻကတရတ်တထွူသွုပ်တဝ်းဒွုမ်ဒါႏ လိုꩻပေႏလိုꩻယွဲး ခမ်းသားဖုံႏနုဲင်းယို မိဉ်ႏအဝ်ႏနဝ်ꩻ အဆင်ႏပြေႏပြေႏသွမ်ဖေႏချာခွင်ꩻ အီးဖေႏနေဟောင်း မွေးတဝ်းလဲ့ သွမ်ချာခွင်ꩻ အီးအဝ်ႏနေဟောင်းကရိုꩻနဝ်ꩻ မိဉ်ႏအုံပွိုးကော့ꩻမောင် မိဉ်ႏသေစံငါတဲင် တဲမ်းလွေꩻနယ်ဗာႏလိတ်နုဲင်းယိုနဝ်ꩻသွူ။ အညတရ ခွန်နီဝေး ပလီလဲင်။ ဗွင်ဖေႏနာ ဗွင်ဖေႏမဲ မီဒီယာ။ ဖူးဝေးမွိုးဖါသီး ကသေထွိုက်သေသင်ဒါႏ သတင်ꩻထူꩻဖုံႏယို စွုမ်ႏနီ နီသွဉ်းသီး အဝ်ႏဒင်ႏနယ်လွေꩻဖေႏဒျာႏနဝ်ꩻသွူ။ ကထွားဖေႏအာဒါႏ ပရိသတ်သီးဖုံႏ နီသွဉ်းသီး ခမ်းသားငဝ်းအနေႏ အထူꩻကေꩻဇူꩻတင်ႏငါႏသွူဩ။ မိဉ်ႏမဲဉ်ဖေႏအကျံႏအဉာဏ်တရူꩻတဝ်း သတင်ꩻဖုံႏတရူꩻတဝ်း ဖေႏပသာနွောင်ꩻဒျာႏ ခမ်းသားငဝ်း ဖေ့စ်ဘွတ်ပေ့ချ်ကိုနဝ်ꩻသွူ။ ထွူတကာႏတဝ်း ဖေႏပသာနွောင်ꩻဒျာႏ khamsarvoice@gmail.com ကို အကျောင်ꩻ ဖေႏသေလွေꩻဗာႏနုဲင်းနဝ်ꩻသွူဩ။ ကေꩻဇူꩻတင်ႏငါႏသွူဩ။ သေထွာလိုꩻတဝ်း ခမ်းသားခွေတွမ်ႏနာ။